ତ ଆମେ ଗୁଟେ ଫରେଷ୍ଟ ଡିପାର୍ଟମେଣ୍ଟର ଛୋଟ ନର୍ସରୀ ଗୁଟେ ବୁଲି ଯାଉଛୁଁ। ତ ମୁଇଁ ଦେଖଉଛେଁ ଏନେ କେଁ କେଁ ଚାରା ଅଛେ ଯେ ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଇଟା ହଉଛେ ଆମର ଫରେଷ୍ଟ ଡିପାର୍ଟମେଣ୍ଟର ନର୍ସରୀ। ଏନେ ବିଭିନ୍ନ ପ୍ରକାର ଗଛ୍ ଚାରା କରାହେଇଛେ। ତ କେଁ କେଁ ଚାରା ଅଛେ ଆମେ ପଚରାମା ତାଙ୍କୁ। କେଁ କେଁ ଚାରା ଅଛେ ଏନେ? ଏନେ ଅଛେ ଆମର ଫାର୍ଷ୍ଟ ନମ୍ବର ଖଏର ଅଛେ। ତାପରେ ଖଏର ପରେ ଆମର ଶିଶୁଆ ଅଛେ 3000। ତାପରେ ଅର୍ଜୁନ ଅଛେ 2000। ସାହେବ ଅଛେ 2000। ତାପରେ ସାହେବ ଗଲା ପରେ ତାପରେ ସେ ପାହାଡ଼ି ଶିଶୁ 1000। ତାପରେ ଅଛେ ପାହାଡ଼ି, ହଁ, ପାହାଡ଼ି ଶିଶୁ ବୋଲେ ଫେର୍ ଶିଶୁଆ ଅଛେ 2000। ତାପରେ ଅଏଁଲା ଅଛେ 2000। ଅଏଁଲା ପରେ କରଞ୍ଜ ଅଛେ 1000। ତାପରେ ଗମ୍ହାରୀ 1000, ଶାଗୁନ 2, କୁଲେର 1, ବାଇଁ 2, ଲଙ୍କା ଭେନୁଆ 3। ତ ଏଟା ଅର୍ଜୁନ ଗଛ୍ ଚାରା ଲଗା ଚାଲିଛେ ଆମର ଇନେ ନର୍ସରୀରେ। ତ ଦେଖୁନ୍ ଗାଇସ୍, କେନ୍ତା କରି ଚାରା ଲଗା ହଉଛେ ଯେ। ତ ଜଙ୍ଗଲକେ ବଚାବାର୍ ଲାଗି ଇମାନେ ଚେଷ୍ଟା କରୁଛନ୍, ବଟ୍ ଆମର କୌଣସି ଲୋକ୍ ନି ମାନବାର୍, ଅବାଧରେ ଜଙ୍ଗଲ କାଟୁଛନ୍। ଟିକେ ତ ସମସ୍ତେ ସଚେତନ ହଉନ୍, ଯଦ୍ୱାରା କି ଆମର ଏନଭାରମେଣ୍ଟ ଧୀରେ ଧୀରେ କରି ଚେଞ୍ଜ ହେବା, ଅକ୍ସିଜେନ୍ ଲେଭେଲଟା ବଢ଼ବା। ଏଟା ଖଜୁର ଛାଉଣି ଦେଇକରି ତଲେ ଚାରା ଲଗା ହେଇଛେ। କହୁନ୍, ଏଟା କେଁ ଗଛ? ଏଟା ଖଏର। ଖଏର। ଏଟା? ଏଟା ଆମର ପାହାଡ଼ି ଶିଶୁଆ 3000। ଏଟା ନି କେଁ? ଏଟା ଅର୍ଜୁନ 2000। ଅର୍ଜୁନ। ଏଟା କରଞ୍ଜ 1000। କରଞ୍ଜ। ଏଟା ସାହାଜ 1000। ସାହାଜ 1000 ନି କେଁ? ହଁ, ଏଟା ସାହାଜ। ଏଟା ବାଡ଼ି। କେନ୍ଟା? ଏଟା ବାଡ଼ି ଶିଶୁଆ, ଶିଶୁଆ ଧରନ। ଶିଶୁଆ ଗଛ ନି କେଁ? ଶିଶୁଆ 2000। ହଁ, ହଁ। ବାଡ଼ି, ଆରେ ଶିଶୁଆ 2000। ଏଟା ଶିଶୁଆ 2000? ହଁ। ଏଟା ବି ଶିଶୁଆ? ହଁ, ଏଟା ବି ଶିଶୁଆ 2000 ହେଲା। ଏଟା କେଁ ଗଛ? ଏଟା ପାହାଡ଼ି ଶିଶୁଆ 1000। ପାହାଡ଼ି ଶିଶୁଆ ନି କେଁ? ତାପରେ ଏଟା ଅଏଁଲା 2000। ଏଟା ଅଁଲା ଗଛ ପିଲେ, ଯାହାକେ ଦରକାର ନେଇ ଆଇବେ ଏନିକେ, ଆଭେଲେବଲ୍ ଅଛେ। ହଁ, 2000 ଅଛେ। ତ ଆମେ ଆମର ବେଶୀ ମୂଲ୍ୟବାନ ଜିନିଷ ଶାଗୁଆନ ଚାରା ଦେଖମା, ଚାଲୁନ୍। ଦେଖମା। ତାପରେ ଏଟା କରଞ୍ଜ, ସବୁ ଦେଖିଦେମୁ, ଭଲ୍ ସବୁ ଭଲ ଆସେ। ଏଟା କରଞ୍ଜ ଗୁଟେ। ଏଟା ହଉଛେ କରଞ୍ଜ, ଗୁଟେ ବେଡ଼ ପଡ଼ିଛେ। ଏଟା ଗମ୍ଭାରୀ। 1000। 1000, 1000 ଗମ୍ଭାରୀ ଚାରା ବି ହେଇଛେ ଏଇଠାନେ। ତାପରେ ଶାଗୁନ 2000। ତ ଗାଇସ୍, ଏଟା ହଉଛେ ଶାଗୁନ 2000। ଶାଗୁନ 2000 ଅଛେ ଏଇଠାନେ। ଏଟା କୁଲେର 1000। ଖାଏସନ୍ ଯେନ୍ ଶାଗ୍। ଏଟା ହଉଛେ କୁଲେର ଗଛ, ଆମର ଯେନ୍ କୁଲେର ଶାଗ୍ ଖାଏସନ୍, ବହୁତ ଟେଷ୍ଟି ଏ, ବହୁତ ପ୍ରୋଟିନ୍ ଅଛେ ସେ ଗଛେ। ତ ଏଟା ତ ବାଉଁଶ ଗଛ। ହଁ, ଏଟା ବାଉଁଶ 2000। ଏଟା ବାଉଁଶ 2000। ଆହୁରି ଏଟା ଆଗକେ ପଡ଼ିଛେ ବେଡ଼ ମାନେ। ଲଙ୍କା ବେଲୁଆ 2000 ଆର୍ କରଞ୍ଜ 1000। ଲଙ୍କା ବେଲୁଆ ଅଛେ। 2000 ଆର୍ କରଞ୍ଜ 1000। କରଞ୍ଜ ଅଛେ ନି କେଁ? ହଁ। ଧନ୍ୟବାଦ। ତ ଏଟା ଆହୁରି ଚାରା ପଡ଼ବା, ଜରୁରୀ ରେଡ଼ି କରିକି ରଖା ହେଇଛେ, ଏଥିରେ କମ୍ପୋଷ୍ଟ ଭରି କରି। କମ୍ପୋଷ୍ଟ ପକା ହେଇଛେ ଏନେ। ଇଟା ହଉଛେ ସବୁ ମଦର ବେଡ୍, ମାନେ ଏନେ ଚାରା ପକାହେସି। ଇଥିରୁ ଆମର ଇ ଜରିକେ ସବୁ ଚାରାକେ ଟ୍ରାନ୍ସଫର କରାହେବା। ଏଟା ଇଥିରେ ଲଗା ହେବା। ଏଟା ପୁଣି ଏନ୍ତି ମଞ୍ଚା କରି କରି ଧୀରେ ଧୀରେ ବଡ଼ ହେବା। ଏଟାକେ ଜଙ୍ଗଲରେ ଲଗାବେ। କିଛି ଗଛ ଅଛେ ଯେନ୍ଟା କି ମାଗଣାରେ ବି ଦିଆହେସି, ଯେନ୍ଟା କି ଆମର କାଜୁ ବାଦାମ ହେଲା, ପଣସ ହେଲା, ଇ ଗଛ ମାନେ ଦିଆହେସି।